ପଚରାମା ବୋଲି ଦେଲା ଯେ। ଇ ଦୁହି ଲୋକର ମୁହଁ ଦେଖ। ହଁ, ହଁ, ହଁ। ହାଁ? କାଟା? ଆମର ମୁହଁ। ଆଜି ଏନ୍ ଖାଇବାକେ ଦେଖିଛୁ କାଁ? ହଁ। ହାଁ? ମିର୍ଚାକେ ଦେଖିଛୁ? କେଡ଼େ କେଡ଼େ ମିର୍ଚା? ହାଁ? ମିର୍ଚା କଞ୍ଚାଟା। ହେ ମିର୍ଚା ଯଦି ପାଚିଗଲା, ତାର ଅବସ୍ଥା କାଣା ହେସି ରେ ବାବୁ? ହାଁ? ପାଚିକିରି, ଶୁଖିକିରି, ସେରକଟିକିରି ପଚେ ହିଁ ନାଇଁ ଯାସି। ଇଟା କର, ମୁହଁ ମାନେ ତମର ମୁହଁ ହେନ୍ତା ହେଲା ନା। ବାବୁରେ, ନାଇଁ କହୁ ତ, ଟିକେ ତ ଦୟା ଲାଗିଗଲା। ହଏ, ହଏ। ହେନ୍ତା କାଁ? ତାହେଲେ କଥାଟେ ପଚରାମା। ଏ କଥାଟେ କହିଲେ ଦେସ ହସି ଗୋ ମଦାଳସୀ। ହଁ, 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 ହଁ। ଇ ତାଙ୍କର ଛାତି ଧକ୍ ଧକ୍। ହଁ। ହାଁ? ମାଉସୀ ଗୋ। ଇନେ ଥୁକେ, ଥୁକେ। ଏ ବାବୁ। ବାବୁରେ, ଏ କଥାଟେ କହିଲେ ଦେସ ହସି ଗୋ ମଦାଳସୀ। ହଁ, ହଁ, ହଁ। ତମେ ମୋର୍, ତମେ ମୋର୍, ତମେ ମୋର୍, ତମେ ମୋର୍ ଜୀବନ ଠାନୁ ବେଶୀ। ତମେ ମୋର୍, ତମେ ମୋର୍, ତମେ ମୋର୍ ଜୀବନ ଠାନୁ ବି ବେଶୀ। ତମେ ମୋର୍, ତମେ ମୋର୍, ତମେ ମୋର୍ ମାଇ ଠାନୁ ବି ବେଶୀ। ତମେ ମୋର୍, ତମେ ମୋର୍ ଇ ମାଉସୀ ଠାନୁ ବି ବେଶୀ। ହେତ୍କି ଭଲ ପାଏସି। କେତେ ଭଲ ପାଇବାଟା ଦେଖେଇବା। ଏଇ ଛାତି ଚିରି ଦେଲେ ଦେଖବ। ତମେ ଦୁଇ ଜଣ ଥିବ। ହେଲା? ଭିତରେ। ଭିତରେ। ହଁ। ମୁଇଁ ହେତ୍କି ଭଲ ପାଏସି। ହେତ୍କି ଭଲ ପାଏସି। ବାବୁରେ, ଏ କଥାଟେ କହିଲେ ଦେସ ହସି ଗୋ ମଦାଳସୀ। କଥାଟେ କହିଲେ ଦେସ ହସି ଗୋ ମଦାଳସୀ। ତମେ ମୋର, ତମେ ମୋର, ତମେ ମୋର ଜୀବନ ଠାନୁ ବେଶୀ। ତମେ ମୋର, ତମେ ମୋର ଜୀବନ ଠାନୁ ବେଶୀ। ବାବୁରେ, ଯଦି ଆଜି ନାଇଁ ବୋଲବେ କେନ୍ତା କର୍ମା? ବାବୁରେ, ଯଦି ନାଇଁ ବୋଲବ ମାଇ ଗୋ, ଆରେ ନାଇଁ ହେଲେ, ନାଇଁ ହେଲେ, ନାଇଁ ହେଲେ, ଲତେ ହେମି ଫାଶୀ ଗୋ। କାଁ ହଉଛେ? ତୁମକୁ ହେତ୍କି ଭଲ ପାଏସି। ମୁଇଁ ଯଦି ନାଇଁ ବୋଲବି, ନା, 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 ତ। କବାଟ ଯଦି ନାଇଁ ତମେ ଯଦି ହେନ୍ତା ହେବ, ହେ, ତମର ଘରେ ଯାଇକରି ଉଚକି, ଆମର ଘରେ ଦୁଆରେ ନାଇଁ ବା। ତୁମର ମଝା ଘରେ ତୁମର ହେ ଉରାଥି ଉଚକି ହେମି। ଦେଖୁଛ? ନାଇଁ ବୋଲବ। ବାବୁରେ। ଦେଖୁଛ ତାର କଥା? ବାବୁରେ, ନାଇଁ ହେଲେ, ନାଇଁ ହେଲେ ଲଗେଇ ହେମି ଫାଶୀ ଗୋ ମଦାଳସୀ। ନାଇଁ ଲଗେଇ ହେମି ରଶି ଗୋ ମଦାଳସୀ। ତମେ ମୋର, ତମେ ମୋର, ତମେ ମୋର ଜୀବନ ଠାନୁ ବେଶୀ। ତମେ ମୋର, ତମେ ମୋର, ତମେ ମୋର କଲଜା ଠାନୁ ବି ବେଶୀ। ତମେ ମୋର। କି ହଁ କରବା? ଇ ମା, ଏ ନନୀ, ହେ ତାକର ମୁହୁଁ ଦେଖ। ହେ ଦେଖୁଛୁ? ହରିଶଙ୍କର ଯାଇଛ? ହରିଶଙ୍କର ଯାଇଛ ବୋଲେ ନଡ଼ିଆ ଧରିକରି ଗଲା ବେଲେ ତମକୁ ଘିଚି ନେଲେ ସେଥର କାଣା ଜାନିଛ? ଠକା ହେ ପାତି ମାକଡ଼ ଲେଖା ମୁହୁଁ ଦିଶୁଛି, ନାଇଁ ଦେଖ? ହଁ, ହଁ। କେନ୍ତା? ନା, ହେନୁ କଦ ଜଣା ପଡୁଛି। ଦେଖ, ହଁ। ହଁ। ଠକା ପାତି, ଅବିକଲ ପାତି ମାକଡ଼ ହେଲା। ବାବୁରେ, ତାହେଲେ ଟିକେ ପ୍ରଶ୍ନଟେ ପଚରାମା। ହଁ, ହଁ। କେନ୍ତା ପଚରାମା? ଆଗୋ ମୋର ମା ଯଶୋଦା। ମୋର ମା ନା କାଣା ଜାନିଛ ତା? ହଁ? କାଁ ବୋଇଲ? ବାବୁରେ, ମୋର ମା ନା ହଉଛି ଯଶୋଦା। ହଁ, ହଁ। ବାବୁରେ, ଆଗୋ ମା ମୋର ଯଶୋଦା, ଆର୍ ମାମୁ ଚନ୍ଦ୍ରସେନା। ମାମୁକେ ମୋର ବିହା ହେଲ ଯେ ମାଇ ବୋଲମି ସିନା। କାଁ ହେଲା? ମାମୁକେ ମୋର ବିହା ହେଲ ଯେ ମାଇ ବୋଲମି ସିନା। ନା, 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 ନା। ମାଇ ତ ବୋଲବ, ମାଇ ବୋଲବ, କାଁ ହେଲା ତ? ହଁ। ମୋର୍ ମା ହଉଛେ ଯଶୋଦା। ହଁ। ଯଶୋଦାଙ୍କର ଭାଇ ହଉଛନ୍ତି ଚନ୍ଦ୍ରସେନା। ହଁ। ମୋର୍ ମାର୍ ଭାଇକେ ମୁଇଁ କାଁ ବୋଲସି? ମାମୁ। ଆର୍ ମାମୁର୍ କନିଆ କାଁ ବୋଲମି? ବହୁ, ବହୁ। ହଟ୍। ହଁ। ମାଇ ବଲସି। ହଁ, ମାଇ ବଲସି। ଇଆଡୁ ତ ତମକୁ ମାନ୍ୟର ମାଇ ବଇଲି। ହଁ। ହେଲେ ହଁ। ମୋର ମା ମୋର ଯଶୋଦା, ମାମୁ ଚନ୍ଦ୍ରସେନା। ହଁ। ମୋର ମାମୁକୁ ଯେତେବେଳେ ତମେ ବିହା ହେଇଦେଲ, ହଏ। ହେଥିଲାଗି ତମକୁ ମାଇ ବଇଲି। ବୁଝିପାରୁଛ? ହଁ। ହେଲେ ମୋର ବହେନ ହେବ କେନ୍ତା କରି? କାଁ ବଲ, ଲାଜ ନାଇଁ? ନାଇଁ, ନାଇଁ, ନାଇଁ। ନାଇଁ, ମାମୁକେ ତ ବିହା ହେଲ ଯେ ମାଇ ବଲବ ବଇଲି, ହଁ କନୁ। ନା, ନା, ସେଟା ଗଲା ସତ୍ କଥା। ହେଲେ ବହେନ ଫେର୍ କେନ୍ତା କରି ହେବ? ଦେଖ ତ, ଦେଖ, ଅଲାଜୁକିଆ କଥା। ଇ ମୋର ବହେନ ହେବ କେନ୍ତା କରି? ମୋର ବହେନ ହେବ କେନ୍ତା କରି? କହ ହସି ହସି ଗୋ ମଦାଳସୀ। ତମେ ମୋର, ତମେ ମୋର, ତମେ ମୋର ଜୀବନ ଠାନୁ ବେଶୀ। ତମେ ମୋର କଲଜା ଠାନୁ ବି ବେଶୀ। ବାବରେ, ଇଆଡ଼େ ତ ଆମର ମାନ୍ୟ ଗୁଟେ ଅଛେ କେଣା? ମାମୁକେ ବିହା ହେଲ ଯେ ମାଇ ବଇଲି। ହଇ। ହେଲେ ଆର୍ ଗୁଟେ ଫେନ୍ ମାନ୍ୟ ତମର ଆମର ଅଛେ। ଫେର୍ କାଏଁଟା? କାଣା ଫେନ୍ ଜାନିଛ ତ? ବାବରେ, କହିଦେମା। ଆଗୋ ତୁମାର ମୁଇଁ ଧନ ଫେନ୍ ବିହା ହେଇଥିଲା। କେନେ? ଆର୍ କହ ତନେ କେନ୍ତା କରି ଗୋ ଭାଇ ବହେନ ହେଲା? ମୋର୍ ବହୁକେ ଏନ୍ତା କହୁଛ, କାଁ ହେଲା ଯେ? ବାବରେ, ଇମାନେ ମାଇ ଗାଇ କାଁ ଜାନବେ? ହାଁ? ହେଲେ ଗୁଟେ କଥା, ଯମୁନା କୂଳରେ, ହଁ। ବାବରେ, ନାରଦ ମହର୍ଷି ଆସିକିରି ତମକୁ ଆର୍ ମତେ ବିହା କରିଦେଲା। ହଁ। ସିଆଡ଼େ ଯେନ୍ ବିହା ହେଲା, କାଁ ବୋଲା ବୋଲି ହେସନ୍ କହ ତ? ବର କନ୍ୟା। ହାଁ? ସ୍ୱାମୀ ସ୍ତ୍ରୀ ବଲ। ବାବରେ, ସିଆଡ଼ୁ ତ ତମକୁ ଯଦି ଆମେ ବିହା ହେଲା, ହଁ। ସିଆଡ଼େ ତ ସ୍ୱାମୀ ସ୍ତ୍ରୀ ହେଲା। ହଁ। ଇଆଡ଼େ ମାମୁକେ ବିହା ହେଲା ଯେ, ମାଇ ଭଞ୍ଜା ହେଲା। ହଁ। ହାଁ? ତାହେଲେ ମତେ ବତେଇ ଦେବ ମୋର ଧନ। ଆଗୋ ତୁମର ମୁଇଁ ଧନ, ଆର୍ ବିହା ହେଇଥିଲା। କହ ତନେ କେନ୍ତା କରି ଗୋ ଭାଇ ବହେନ ହେଲା? ଏ କହ ତନେ କେନ୍ତା କରି ଗୋ ଭାଇ ବହେନ ହେଲା? ଆହା। ଆରେ ବତରେ ବତରେ କହେବ ଇଟା। ଆରେ ସୁତ୍ରେ ସୁତ୍ରେ କହେବ ଇଟା। ହାୟ, ହାୟ। ଆରେ ବତରେ ବତରେ କହେବ ଇଟା। ଏ ବିପିନର ଲେଖା ଭେଦି ଯାସି ଗୋ ମଦାଳସୀ। ତମେ ମୋର, ତମେ ମୋର, ତମେ ମୋର ଜୀବନ ଠାନୁ ବେଶୀ। ତମେ ମୋର, ତମେ ମୋର, ତମେ ମୋର ଜୀବନ ଠାନୁ ବେଶୀ। ତମେ ମୋର, ତମେ ମୋର ଜୀବନ ଠାନୁ ବେଶୀ। ମାଇ ଗୋ! ବାବୁ ଗୋ। ଜଲଦି କରି କହ ମୋର ଧନା। ଏ ସେ ଛୁଆକେ ଫେନ୍ ଟିକେ ଆନମା। ହେନ୍ତା ହେଲେ କହିଦେମା ନାଇଁ କା? ଆର୍ ତାପରେ ଆଜ୍ଞା ବୋଲଛନ୍ ସମ୍ବଲପୁରୀ ଗୀତ ପଦେ ଗାବାକେ ବାବା। ହଁ, ହଁ, ହଁ। ହଁ, ହଁ। ହେନ୍ତା ହେଲେ ମନ ଦେଇ କରି ଶୁଣ ଗୋ ବାବୁ। ହଁ ଗୋ ମାଇ, ତମକୁ ମନ ଦେଖଲା ବେଲୁ ଦେଇ ଦେଇଛେ ସେ କଦମ ତଲେ ତମ ମୋର ମନଟା ତମକୁ ଦେଇଦେଲି। ହଁ। ହଁ। ଏ ନାନୀ, ତାହେଲେ ବାବୁକୁ କହିଦେମା ନାଇଁ କା? ନନ୍ଦ ସୁତ ନଟ ନାଗର, ନଟ ନାଗର ଗୋ, ନଟ ନାଗର। ଏ ତୁମେ ଶୁଣି ଯାଅ, ଶୁଣି ଯାଅ ତୁମର ଉତ୍ତର। ହେ ତୁମେ ଶୁଣି ଯାଅ, ଶୁଣି ଯାଅ ତୁମର ଉତ୍ତର। ନନ୍ଦ ସୁତ ନଟ ନାଗର ଗୋ, ନନ୍ଦ ସୁତ ନଟ ନାଗର ମା, ଶ୍ୟାମ ବନ୍ଧୁ ଶ୍ୟାମ ସୁନ୍ଦର। ହେ ତୁମେ ଶୁଣି ଯାଅ, ଶୁଣି ଯାଅ ତୁମର ଉତ୍ତର। ହେ ତୁମେ ଶୁଣି ଯାଅ, ଶୁଣି ଯାଅ ତୁମର ଉତ୍ତର। ହେ ନନ୍ଦ ସୁତ ନଟ ନାଗର ଗୋ, ନନ୍ଦ ସୁତ ନଟ ନାଗର ମା, ଶ୍ୟାମ ବନ୍ଧୁ ଶ୍ୟାମ ସୁନ୍ଦର। ସୃଷ୍ଟି ଶୂନ୍ୟମୟ ବେଲେ, ହେ ଆଦି ଅନାଦି ଯେ ଥିଲେ ଗୋ, ଆଦି ଅନାଦି ଯେ ଥିଲେ। ହଁ, ସୃଷ୍ଟି ଶୂନ୍ୟମୟ ବେଲେ, ହେ ଆଦି ଅନାଦି ଯେ ଥିଲେ ବା, ଆଦି ଅନାଦି ଯେ ଥିଲେ। ଆରେ ସେହି ଆଦି ମାତା ସୃଷ୍ଟିର କାରଣୀ, ସେହି ଆଦି ମାତା ବା ସୃଷ୍ଟିର କାରଣୀ। ଆରେ ଯୋଗ ମାୟା ନାମେ ହେଲେ ପ୍ରଚାର। ସେ ତ ଯୋଗ ମାୟା ନାମେ ହେଲେ ପ୍ରଚାର। ସେ ତ ଯୋଗ ମାୟା ନାମେ ହେଲେ ପ୍ରଚାର। ସେ ତ ଯୋଗ ମାୟା ନାମେ ହେଲେ ପ୍ରଚାର। ହେ ନନ୍ଦ ସୁତ ନଟ ନାଗର ଗୋ, ନନ୍ଦ ସୁତ ନଟ ନାଗର ବା, ଶ୍ୟାମ ବନ୍ଧୁ ଶ୍ୟାମ ସୁନ୍ଦର। ବାବୁ, ସେ ଯୋଗ ମାୟା ଦିନେ କାଁ କଲେ ଜାନିଛ? କାଁ କଲେ? ହେ ଯୋଗ ମାୟା କଲେ ଯୋଗ, ବହିଗଲା ବହୁ ଯୁଗ ବା, ବହିଗଲା ବହୁ ଯୁଗ। ହେ ଯୋଗ ମାୟା କଲେ ଯୋଗ, ବହିଗଲା ବହୁ ଯୁଗ, ବହିଗଲା ବହୁ ଯୁଗ। ଆରେ ଅନାଦିଙ୍କ ଦେଖ ଆସନ କମ୍ପିଲା। ସେ ଅନାଦିଙ୍କ ଦେଖ ବା ଆସନ କମ୍ପିଲା। ଆହା! ଆରେ ବ୍ରହ୍ମ ଖସି ଗଲା ସେ ଧାତିକାର। ଏ ଦେଖ ବ୍ରହ୍ମ ଖସି ଗଲା ସେ ଧାତିକାର। ହେ ନନ୍ଦ ସୁତ ନଟ ନାଗର ଗୋ, ନନ୍ଦ ସୁତ ନଟ ନାଗର, ଶ୍ୟାମ ବନ୍ଧୁ ଶ୍ୟାମ ସୁନ୍ଦର। ଯେତେବେଲେ ସେ ବ୍ରହ୍ମ ବିନ୍ଦୁ ଖସିଗଲା ଗୋ ବାବୁ। ହଁ ଗୋ ମାଇ। ସେଟା କାଁ ହେଲା ଜାନିଛ? ସେଟା କାଣା ହେଲା? ସେହି ବ୍ରହ୍ମ ବିନ୍ଦୁ ଆସି ଆଦି ହସ୍ତେ ପଡ଼ିଲା ଖସି, ଆଦି ହସ୍ତେ ପଡ଼ିଲା ଖସି। ସେହି ବ୍ରହ୍ମ ବିନ୍ଦୁ ଆସି ଆଦି ହସ୍ତେ ପଡ଼ିଲା ଖସି, ଆଦି ହସ୍ତେ ପଡ଼ିଲା ଖସି। ଆରେ ବେନି କରେ ଧରି ଗର୍ଭ କୁକ୍ଷେ ପନ୍ତେ। ବେନି କରେ ଧରି ବା ଗର୍ଭ କୁକ୍ଷେ ପନ୍ତେ। ଆରେ ଦିନୁ ଦିନୁ ଗର୍ଭ ହେଲା ସଞ୍ଚାର। ଦେଖ ଦିନୁ ଦିନ ଗର୍ଭ ହେଲା ସଞ୍ଚାର ଗୋ। ଏ ଦେଖ ଦିନୁ ଦିନ ଗର୍ଭ ହେଲା ସଞ୍ଚାର। ହେ ନନ୍ଦ ସୁତ ନଟ ନାଗର ଗୋ, ନନ୍ଦ ସୁତ ନଟ ନାଗର ବା, ନନ୍ଦ ସୁତ ନଟ ନାଗର। ହେଇଛେ ଜାନିଛ? କାଁ ହେଇଛେ? ଯେତେବେଲେ ମାସକ ମାସ ଗର୍ଭ ସଂସାର ଚାଲିଛେ ଗୋ ବାବୁ। ହଁ ଗୋ ମାଇ। ଏ 10 ମାସ 10 ଦିନ ଯହୁଁ ହୋଇଲା ସମ୍ପୂର୍ଣ୍ଣ, ଯହୁଁ ହୋଇଲା ସମ୍ପୂର୍ଣ୍ଣ। 10 ମାସ 10 ଦିନ ଯହୁଁ ହୋଇଲା ସମ୍ପୂର୍ଣ୍ଣ, ଯହୁଁ ହୋଇଲା ସମ୍ପୂର୍ଣ୍ଣ। ଆରେ ନାଭି କମଳରୁ ଲୋମ ଫାଡ଼ିଣ, ନାଭି କମଳରୁ ବା ଲୋମ ଫାଡ଼ିଣ। ଆରେ ସୁତା ସୁତ ଜନ୍ମ କଲେ ସପ୍ତର। ହେ ଦେଖ, ସୁତା ସୁତ ଜନ୍ମ କଲେ ସପ୍ତର। ହେ ନନ୍ଦ ସୁତ ନଟ ନାଗର ଗୋ, ନନ୍ଦ ସୁତ ନଟ ନାଗର ବା ଶ୍ୟାମ ବନ୍ଧୁ ଶ୍ୟାମ ସୁନ୍ଦର। ସେଇ ଅନାଦିଙ୍କର ବ୍ରହ୍ମରୁ ହଁ, ହଁ। ଏବଂ ଆଦି ମାତାଙ୍କର ଗର୍ଭରୁ ଯେନ୍ ସୁତା ସୁତ ଜନ୍ମ ହେଲେ ଗୋ ବାବୁ। ହଁ, ହଁ। ସେଟା କିଏ ଜାନିଛ? ସେଟା କିଏ? ଏଇ ସେ ତ ରାଧା କୃଷ୍ଣ ବେନି ମାନ୍ୟରେ ଭାଇ ଭଉଣୀ ବା, ମାନ୍ୟରେ ଭାଇ ଭଉଣୀ। ସେ ତ ରାଧା କୃଷ୍ଣ ବେନି ମାନ୍ୟରେ ଭାଇ ଭଉଣୀ ବା, ମାନ୍ୟରେ ଭାଇ ଭଉଣୀ। ଆରେ ଗଣେଶ ବିଭୂତି ଦେଖ ଶ୍ରୀପତି, ଇ ଗଣେଶ ବିଭୂତି ବା ଦେଖ ଶ୍ରୀପତି। ହଁ, ହଁ। ଇଟା ପଦ ପଦ ଲେଖେ ବିପିନ ଜାଲ। ଇଟା ପଦ ପଦ ଲେଖେ ବିପିନ ଜାଲ। ଏ ନନ୍ଦ ସୁତ ନଟ ନାଗର ଗୋ, ନନ୍ଦ ସୁତ ନଟ ନାଗର ବା ଶ୍ୟାମ ବନ୍ଧୁ ଶ୍ୟାମ ସୁନ୍ଦର। ତୁମେ ଶୁଣିଛ, ଶୁଣିଛ ତୁମର ଉତ୍ତର। ତୁମେ ଶୁଣିଛ, ଶୁଣିଛ ତୁମର ଉତ୍ତର। ନନ୍ଦ ସୁତ ନଟ ନାଗର ଗୋ, ନନ୍ଦ ସୁତ ନଟ ନାଗର ବା ଶ୍ୟାମ ବନ୍ଧୁ ଶ୍ୟାମ ସୁନ୍ଦର। ଏଇ ବନି, ବାବୁ ପଚାରିଥିଲେ କହିଦେଲା। ହେନ୍ତା ହେଲେ ଯ ଫିରି ଯ ବଲବ ଯ। ହଁ, ହଁ।